ହଗା ଯେ ହଗା ଲାଗୁଛେ ରେ ବୁଆ, ସକାଲୁ ପୁରା। बे कौन था यू? बे क्या था यू? ବେ, ଶାୟରୀଟେ କହୁଛେଁ, ୱା ୱା କହବୁ ନେ? ହଁ, ଚଲ, କହ। ୱା ୱା କହବୁ। ଆରେ ଭଲ ପାଇବାର ମୁଇଁ ହେ ଦିନୁ ସେ ଛାଡ଼ିଦେଲି ନ। ୱା, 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 ୱା। ଆରେ ଭଲ ପାଇବାର ମୁଇଁ ହେ ଦିନୁ ସେ ଛାଡ଼ିଦେଲି ନ। ରହ, ରହ, ଟିକେ ରହ। କ୍ୟାମେରା ଟିକେ ମଇଲା ଅଛେ ବୋ, ଧୁଲ୍ ଧୁଲ୍ ଲାଗୁଛେ, ରହ। ସିଧା କରିନେସି। ଚଲ, ଏଖେନ୍ କହ। ହଇ ବୋ, ହେ ତ କହତା ବୋ, ଅନ୍ଧାର ଅନ୍ଧୁର ଦିଶୁଛେ। ମଇଲା ଅଛେ, ଦେଖିନି ହାତେ। ହଁ ବୋ, ଲାଗିଛେ ଟିକେ ଟିକେ, ରହ। ହଁ, ଆଖେନ୍, ଆଖେନ୍। ଆରେ ଭଲ ପାଇବାର ମୁଇଁ ଛାଡ଼ିଦେଲି ନ। ୱା, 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 ୱା। ଭଲ ପାଇବାର ମୁଇଁ ଛାଡ଼ିଦେଲି ନ। ୱା, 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 ୱା। ହଁ, ମୋର୍ ବା 70ଟା ସବୁ ତ ଭୁଲଲି। ଏଖେନ୍ ଯାକର ଯଦି ସବସ୍କ୍ରାଇବ ନିହା କର ଭାଇ ମାନେ ତ ସବସ୍କ୍ରାଇବ କରବା କେ ନି ଭୁଲ। ସବସ୍କ୍ରାଇବ କରିଦିଅ, ଖିସେଇ କିରି କରବ, ରାଗି କିରି କରବ ରେ ଭାଇ, ଲେକିନ୍ ଜରୁର କରବ। କର, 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 ଦୂର କର, ଏ ପତର ହଟ। ସବସ୍କ୍ରାଇବ କର।